ມື້ນີ້ນ້ອງເໝີຍຊິພາແກ້ວໄປເຮັດເລັບຢູ່ລາວ ແກ້ວກໍຊິໄປສະຜົມນຳ ມາເບິ່ງກັນຄ່ະທຸກຄົນ ວ່າເຮັດເລັບຢູ່ລາວງາມບໍ່. ກ່ອນອື່ນແກ້ວຕ້ອງໄປຕັດສິ້ນກ່ອນເນາະຈ້າ ເພາະມັນຊິຮອດມື້ງານແລ້ວ ເພາະວ່າແກ້ວຍັງບໍ່ທັນມີສິ້ນເລີຍທຸກຄົນ. ມາຮອດຕະຫຼາດກໍຊິພາກັນມາເລືອກຊຸດເລີຍ. ຕອນແລກວ່າຈະເຊົ່າເອົາເນາະຈ້າ ແຕ່ໄປໆມາໆບໍ່ເຊົ່າແລ້ວ ຢາກຊື້ໄວ້ໃສ່ເລີຍ. ເລືອກສິ້ນເສັດລຽບຮ້ອຍແລ້ວ ເຮົາກໍຊິມາຊື້ຜັກໄປສຸບ. ມີໃຜຮູ້ຈັກຜັກກູດແດງບໍ່ຈ້າທຸກຄົນ? ບອກໄດ້ເລີຍວ່າຫາກິນຍາກແຮງເນາະຈ້າ ແກ້ວເຫັນກັບອີ່ນ້ອຍກໍເໝົາມາເລີຍຈ້າ. ຊື້ຂອງເສັດລຽບຮ້ອຍເບິດແລ້ວກໍຊິມາສະຜົມ. ຮ້ານສະຜົມກໍຊິນອນລຽງກັນແບບນີ້ເລີຍເນາະຈ້າ. ບອກໄດ້ເລີຍວ່າເຂົາເຈົ້າສະຜົມກໍຄືແບບດີແຮງ. ສະເສັດລຽບຮ້ອຍກໍມານວດໃຫ້ເນາະຈ້າ ໃຊ້ເວລາເກືອບ 1 ຊົ່ວໂມງ. ແກ້ວຫຼັບແລ້ວຫຼັບອີກເນາະຈ້າທຸກຄົນ ບອກໄດ້ເລີຍວ່າຟິນສຸດໆ. ນວດທັງຕົວທັງຫົວທັງໜ້າທຸກຄົນເອີຍ. ຢູ່ລາວເວລາເຂົາເຈົ້ານວດ ເຂົາເຈົ້າຈະໃສ່ຢາໝ່ອງເນາະຈ້າ ມັນກໍຊິຮູ້ສຶກເຢັນໆຫອມໆ. ໃນລະຫວ່າງນີ້ເຂົາເຈົ້າກໍເລີ່ມມາຫຸ້ມແກ້ວແລ້ວ ທັງເປົ່າຜົມທັງເຮັດເລັບ. ມືຈະເຮັດເລັບເຈວ ສ່ວນຕີນຊິເຮັດສີເລັບທຳມະດາ ເພາະວ່າເປັນຄົນສົກກະປົກ ບໍ່ມັກໃສ່ເກີບ ກໍເລີຍບໍ່ພິຖີພິຖັນປານໃດ. ຮ້ານນີ້ບໍລິການດີແຮງເນາະຈ້າທຸກຄົນ ມີພະນັກງານປະມານຫ້າຫົກຄົນນີ້ແຫຼະ. ມື້ນີ້ແກ້ວກໍບໍ່ມີແບບໃຫ້ເພິ່ນເບິ່ງເນາະຈ້າ ແບບຕາມໃຈເຈົ້າຂອງ. ດຽວແກ້ວມາຕໍ່ຄລິບໃຫ້ເນາະຈ້າ ວ່າມາລາວລອບນີ້ໄດ້ໄປໃສແດ່ ໄດ້ເຮັດຫຍັງແດ່ເນາະຈ້າທຸກຄົນ.